పాడి కైళ్ళు పడు నువ్వు దొరపాగి కాసు పట్టి దొరుకు అవా ಅಂಜಲ್ ಪಾಡು ಬೂತಾಯಿನ್ ಬಯ್ಯ ನಾಯ್ಕೊಂದು ಪಾಡ್ಗವ ಅಣ್ಣ ಒಂಜಿ ಹೇಳ್ದವಲ್ಲೆಂದು ಪಕ್ಕಿ ಬತ್ತನೆ ಯಾನ್ ಪಕ್ಕಿಲ ಬತ್ತೆ ಕೇರಳ ಬತ್ತೆ ನಾಯ್ದಲೆಗ ಮನ್ಪಂದೆ ನೋಡು ನಿನ್ನ ಗಂಗಾ ನಾಗವಲ್ಲಿ ಆಗಿರೋದು ನೋಡು ಪಾಡುವನ ಗೆಂಡೆ ಪಾಡುವನ ಕೇಂದ್ರ ಬಿಡ್ಸೋದು ಗ್ಲಾಸ್ ಪತ್ತದ ಅಲ್ಲೇ ಬರ್ತಾರತ್ತ ಮಕ್ಕಳೇ ಆ ಕಡೆ ಹೋಗ್ಬೇಡಿ ಈ ಕಡೆ ಬನ್ನಿ ಅಲ್ಲಿ ಹುಚ್ಚುಂಟು ಪ್ಲೇ ಹಾಯ್ ಅಂಕಲ್ ಎಂಜುಲರ್ ಅಂಕಲ್ నేను కొంచెం ఆశీర్వాదం ఇంకేం మాత్రం పరిచయం ఇప్పుడు అంకల్ ముక్కల మాత్రం ఏర్రలా పరిచయం ఇచ్చి ముందు మాత్రం నా ఫ్యామిలీ అని పండదు అంకల్ ముక్కలు 20 బాంబే దక్కులెత్తు ముక్కలు ముల్తా లోకల్ ఒక ఇంబివులు అయితే మళ్ళీ జీవతే ఆయన బాడీ గార్డ్ ಯಾರು ಬಂದ್ಬಿಡ್ಲೇನೋ ಕೇಳುವಾರ ಯಾಕೆ ಎಟ್ಟೆ ಬಡ್ದು ಬರೋದಿಲ್ಲ ನಮ್ಮ ಸುರುಟ್ ರಟ್ರಾಟ್ ಉನ್ಕಲ್ಲ ಅಲ್ಲ ನೂತು ಓಡಿ ಅಲಮೆ ಅವಳು ತುಲ ಯಾಲೋ ಮಂತಿದ್ದೇನೆ ಇಡೀ ಕುಬೇರನಲ್ಲೋ ಫೇಮಸ್ ಬೀಸರೋಡು ಚಾವಲ್ ಅಂತ ಇಂದ್ರಮನೋಡು ಗೋಳಿ ಬಜ್ಜಿದ್ರು ಅಂತ ತಣ್ಣೀರ್ ಮಾಡೋಡು ಬಜ್ಜಿಲ್ದಿರು ಅಂತ ಆತತ್ತಮೆ ದಾನೆ ಒಂಜಿ ಗಿರಾಕಿ ಬೈ ಜೀತು ಕೊಡ್ತಾನಲ್ಲ ಶಕ್ ಒಯ್ವಟ್ಟು ಒಂಜ ರಡ್ಡ ಮರೆ ಪೂರ ಕೈ ಪಾರ್ದೆ ಮುಗ್ಯ ನಡು ಐದು ಬೊಕ್ಕೈ ಮಂಜಿ ದಾದಾನಿಗೆ ತೆರೆಯು ಇತ್ತನಿಗೆ ಸಸಾರಾತನ ಮಗ ಒಂದು ಪಿಲಿ ಬೈಲದ ಯಮುನಕ್ಕ ಬಾರಿ ಬುದರು మియామి మామిలో వైద్యరా ఓ